ມັນນອນເຫິງຢູ່. ສະຫວັດດີພີ່ນ້ອງ ມາພົບມາພໍ້ກັນກັບເຈ້ເຈັບເທີຍເຖົ້າຈ້າ. ເຖົ້າອີກແລ້ວ ເຖົ້າຕາມເຄີຍເລີຍຈ້າ. ເຖົ້າບໍ່ມີມື້ຢຸດ. ເຖົ້າມັນບໍ່ມີມື້ຢຸດເດີ ມັນຊິມີແຕ່ເຖົ້າໄປໜ້າໄດ໋. ມີແຕ່ຊິເຖົ້າໄປໜ້າ ມັນຢາກໂພດເດີ. ບັດເຫັນຜູ້ບ່າວນ້ອຍ ຢ່າຄືວ່າບໍ່ຕິ ບໍ່ໄດ້ເຖົ້ານີ້. ຮະ ໄປດອງໆບໍ່? ຄື 14 15 ນີ້. 14 ອີກຄັ້ງ. ເປັນໄດ້ໄປເບິ່ງອັນບຸນບັ້ງໄຟນະ ເລົ່າມາດູ. ໂອ້ ຈົນຢາກເຫຍົາ ໃສ່ເສື້ອແຂນຍາວ ໃສ່ຖົງຕີນ ແລ້ວກໍຮ້ອນວຸບໆໆໆ. ຄົນຫຼາຍບໍ່? ຄົນກໍແໜ້ນ ລົດກໍຕິດ ຂະໜາດບ້ານນອກ. ເດີພີ່ນ້ອງເອີຍ ກິນໝາກມ່ວງ. ປານນັ້ນໂທລະສັບຮ້ອນ ຮ້ອນໄປຕາກແດດ. ຄືແບບອາກາດລະຮ້ອນ ບໍ່ມີຮອດຕົ້ນໄມ້ຕົ້ນຕອກນະ. ເຂົ້າມາໂຮມກ່ອນ. ກິນໝາກມ່ວງ ບໍ່ເຫັນໝາກມ່ວງ. ນີ້ເດ້ ອັນນີ້ມາລອງກວ່າ ບໍ່ ປາຊາມນັ້ນເດ້. ໃຊ່ ບໍ່ເຫັນຄືກັນ. ກິນໝາກມ່ວງ ບໍ່ເຫັນໝາກມ່ວງ ມັນຕ້ອງແນວນີ້ ຖ່າຍຄລິບກິນໝາກມ່ວງນະ. ເອີ ຕ້ອງປະມານນີ້ ອ່ະ ຊິຖືໃຫ້. ອ້າວ ອັນກໍຄືແຕ້ມ ແຕ່ກໍເຫັນບໍ່? ເນາະ. ໂອ້ ຊ້ຳກໍບໍ່ເຫັນແລ້ວເນາະ. ມາເດີພີ່ນ້ອງ ກິນໝາກມ່ວງເດີຄ່ະ ກິນສົ້ມ. ໝາກມ່ວງຫຍັງ? ມ່ວງແຮດຄ່ະ. ຕິດເຫຼືອງແທ້ ຢ້ານຢູ່ ຢ້ານພະຍາຢູຊຸບແຈກໃບເຫຼືອງຢູ່ເດ້. ໝາກມ່ວງແຮດ. ແຮດ ມຶງກໍຢ່າຫັນປາກມາທາງນີ້ຕິລະ. ເຮີ້ຍ ພຸ້ນ ທາງລົດແລ່ນພຸ້ນ. ພາກັນນັ່ງຢູ່ເດີ ໄປໃສພີ່ນ້ອງເອີຍ ເມື່ອມາກ່ະ. ໂອ້ ເຂົານັ່ງຖອນນະ ກຳລັງຖອນໝາກຖົ່ວດິນ. ເພາະ ຕອນແລກວ່າຊິຊວນມຶງໄປຕົ້ມຖົ່ວດິນ. ຖົ່ວດິນກັບຖົ່ວດິນພັນໃຫຍ່ນະເພິ່ນນະ ມີແຕ່ໝາກ ບໍ່ມີເມັດ. ຕົ້ມກໍຕົ້ມບໍ່ສຸກ. ຄັນໝາກໃຫຍ່ມັນບໍ່ຄ່ອຍເຕັມເມັດເຕັມໜ່ວຍ ມັນງານ ມັນຕ້ອງແບບພໍນ້ຳເນາະ. ຄັນນ້ຳບໍ່ພໍມັນນະ ມັນບໍ່ໄດ້ ໃນມັນບໍ່ໄດ້ຕົ້ມ. ນັ້ນບໍ່ຈຶ່ງເນາະ. ເອົາໄວ້ໃຫ້ໄປຂົ້ວໝາກເກີຍນີ້ກະ ຫາຊື້ມາ ຍັງຫວານຊື່ນ. ມາເດີ ມາເດີ ໄປຫຍັງມາກິນ ປັ່ນເອງໂລດ. ກິນນ້ຳໃນໄຮນີ້ກໍກິນກວ່າ. ວານບັ້ງໄຟດັບຢູ່. ບໍ່ ກາງເວັນເຫລອ? ບໍ່ໄດ້ດັບ. ເຈົ້ານີ້ໄຟໄໝ້ເພິ່ນຄືບໍ່? ໄຟໄໝ້ເຮືອນເຂົາ. ບໍ່ເຫັນເຂົາ. ແມ່ນບໍ່? ບ້ານໃດ? ເອົາຄື ໄໝ້ເຮືອນເລີຍເຫລອ? ຫຼືຖາມອີກທີ ຖ້າໄໝ້ເຮືອນແລ້ວໄປໃສ? ແຈບບໍ່? ບ້ານກຸບກອງ. ໄໝ້ຄັກບໍ່? ກູກໍບໍ່ຮູ້ ມີແຕ່ພີ່ເຂົາວ່າ. ລືມຖາມຊີບໍ່? ແມ່ນບໍ່? ໄດ້ຫຍັງມາຝາກເອີຍ? ອັນຕະລາຍເລີຍ ໄປກໍໄດ້ເນາະ. ໂອ້ຍ ວັນນະ ໄປຫາໜໍ່ໄມ້ ໄປກັບມຶງແລ້ວວະ ເຖົ້າອະ. ປີ ຕົກລົງປີໜໍ່ໄມ້ອອກ ອອກຈັ່ງໄປເນາະ. ເອົາ ຜູ້ບ່າວກໍຄືຫຼໍ່ທີ່ສຸດ ເດັກນ້ອຍໃນບ້ານ ຄືໜ້າຕາດີ. ມັນກໍໄດ້ຜູ້ບ່າວຫຼໍ່. ໄປຫຍັງມາ? ໄປກໍໄປໃຫ້ມັນ. ມື້ນີ້ງານຂຶ້ນບ້ານໃໝ່ອ້າຍບ່າວເສືອ. ເອີ ແມ່ນເດ້ ທີ່ວ່າສັນຢາກຂຶ້ນ ຢາກຂຶ້ນນັ້ນນະ ເພາະວ່າຕອນງານບ້ານຕົວເອງເຂົາຍັງມາເດ້. ເອີ ມື້ນີ້ວັນທີ 7 ບໍ່? ຮະ? ວັນທີ 27 ບໍ່? ເອີ ສຽງຫຍັງ? ໃຫ້ລາວຖ່າຍຄລິບມາໃຫ້ເບິ່ງ ຊິອັບລົງ. ໂທຫາລາວ ເຂົາມີເວລາວ່າງ ເນາະ ມີງານເນາະ. ຂະໜາດບຸນບ້ານເຮົາຍັງບໍ່ແທບບໍ່ມີເວລາ. ຂະໜາດບຸນຊື່ໆເດ້ ເປັນບຸນບ້ານນະ ບໍ່ແມ່ນງານຂຶ້ນເຮືອນ ເນາະ. ຂະໜາດບຸນບ້ານຍັງບໍ່ມີເວລາຖ່າຍຄລິບມື້ບຸນຢູ່ເນາະ. ເອົາໄປເນາະ ຄັນມີງານແຫຼະ. ໃຫ້ລາວໄດ້ຖ່າຍຄລິບສົ່ງມາທີລະຊັອດ ຊິເອົາລົງໃຫ້ຄວາມຮູ້ສຶກດີໆ ພາບຄວາມຊົງຈຳດີ ໆ. ມັນເກັບໃສ່ຕູ້ ມັນເກັບໃສ່ຫຍັງມາວະ? ຂະໜາດຍັງມີກະຕ່າກິນເຂົ້າຢູ່. ຢູ່ວົງດົນຕີກຳລັງມ່ວນກັນ. ເຂົາຈັດຍາມກາງເວັນບໍ ເຂົາຢູ່ເມືອງ? ແລ້ວກໍແລ້ວກາງຄືນເດ້. ແລ້ວແຕ່ເຈົ້າພາບ. ເອີ ເຂົາກໍຊິໃຫ້ຈັດຢູ່ ແຕ່ບໍ່ໃຫ້ນັ່ງເດີ. ອໍ ໃນເມືອງນະ. ເຂົາບໍ່ ມາກໍຊິກິນແຕ່ກາງເວັນເນາະ. ເນາະ ສ່ວນເຂົາຈັດງານກາງເວັນເນາະ. ທ່ຽງຄືນ ບາງເທື່ອກໍຄັນຮອດເດ້. ເຂົາຄືນ ເຂົາໃຫ້ທ່ຽງຄືນ. ຈັດຍາມຄືນນະ. ກໍບໍ່ຄຸ້ມ. ເຖິງຊິນັ່ງກິນເບຍຊື່ໆ ກໍ ເອີ ເຂົາບໍ່ໃຫ້ອັນນັ້ນເດ້ ເຂົາບໍ່ໃຫ້ ເຂົາບໍ່ມີສຽງເພງຫຍັງ. ໝົດຊຸມບໍ່ມີອະ. ມັນຫຼາຍຄົນໃຫ້ລົບກວນໝູ່. ບໍ່ຄືບ້ານນອກເຮົາ. ອັນນີ້ກາງເວັນເຮົາໄດ້ເຕັມທີ່. ກາງເວັນເຮົາມາແລງໄປແລ້ວ ເອົາທ່ຽງຄືນໄປແລ້ວ. ເອີ ຈັດຍາມກາງເວັນ ເຫັນລາວຢູ່ຕອນແຊັດກັນວ່າ ເອີ ວົງດົນຕີກຳລັງມາລົງວ່າ. ແລ້ວເຂົາມັກ ເຂົາເຈົ້າຈັດແຕ່ງານກາງເວັນ ຢູ່ໃນເມືອງນະ ງານກາງຄືນນະນ້ອຍ. ແພງເຂົາວົງນີ້ຕາ. ຮະ? ຕາມໃນເມືອງ. ເປັນຫຍັງ? ໂອ້ ວົງດົນຕີ ທຳມະດາ ທຳມະດາທົ່ວໄປແລ້ວເນາະ. ແຕ່ເວລາເຮົາຊິຕໍ່ຫຼືບໍ່ຕໍ່ເນາະ. ເຂົາກໍເລືອກໄປຈັດຢູ່ຫັ້ນເດ້ ເວລາເປັນງານ ຖ້າຮູ້ວ່າງານແຕ່ງເຂົາກໍມັນມີບ່ອນຈັດງານ ແລ້ວມັນເປີດໄດ້ຢູ່ ຄ້າຍໆຄືເຮົາໄປເຊົ່າພັດຕາຄານຫັ້ນເດ້ເນາະ. ສ່ວນຫຼາຍເຂົາເຊົ່າແບບນັ້ນເດ້ຢູ່ໃນເມືອງ. ຖ້າງານແຕ່ງເຂົາກໍເຊົ່າ. ມັນເປີດຢູ່ໃນ ມັນກໍເກັບສຽງເຮັດ. ພັດຕາຄານ ແຕ່ກໍບໍ່ເກີນທ່ຽງຄືນຄືເກົ່າ. ຕາມຫ້າງ ຕາມພັດຕາຄານນະ. ໃຫ້ໄດ້ແຄ່ທ່ຽງຄືນ ບໍ່ເກີນໃຫ້ ພໍທ່ຽງຄືນປຸບ ເຂົາໄລ່ໃຫ້ເກັບໂລດ. ບໍ່ເຄີຍໄປງານແຕ່ງໃນເມືອງ. ເຄີຍບໍ່ໄປຢູ່ໃນເມືອງ? ນາງເຄີຍໄປຢູ່ໃນເມືອງສະຫວັນ ໃນຕົວເມືອງນີ້. ຕອນແລກນະ ຕັ້ງຫຼາຍປີ. ບໍ່ເຄີຍໄປ. 3-4 ປີ. ຕອນແລກບໍ່ເຄີຍໄປເນາະ ເຂົາກໍຄິດວ່າມັນຊິຄືບ້ານເຮົາເດ້. ຄັ້ງແລກແມ່ນບໍ່? ເອີ ນາງກໍບໍ່ໄດ້ກິນເຂົ້າກິນນ້ຳແລ້ວເນາະ ຊິໄປງານເຮີ້ຍ ມື້ແລງເຮີ້ຍ. ວ່າຊິໄປກິນຢູ່ງານ ຄວາມຄິດນັ້ນ ຕຽມທ້ອງໄວ້. ເອີ ໃສ່ຊອງບັກແພງໆເນາະສູ. ເອີ ໄປແລ້ວມີແຕ່ເຂົ້າຈີ່ ພວກຂະໜົມປັງ ພວກ ມັນເປັນແບບບຸບເຟບໍ່ແມ່ນບໍ່ເນາະ? ສ່ວນມາກເນາະ ມັນບໍ່ມີ ເຂົາບໍ່ໄດ້ຍໍບໍ່? ຊະສ່ວນມາກເຂົາເປັນແບບບຸບເຟ ແລ້ວກໍເຮົາຍ່າງໄປອັນ ເປັນໂຕະຈີນ. ອໍ ເປັນໂຕະຈີນ. ໂອ້ ໃນງານເນາະ ສ່ວນມາກມັນເປັນແບບບຸບເຟ ແບບບັກໄປໃຫຍ່ກໍໄປຢືມໄປຕັກເອົາເອງ. ເຂົ້າຈີ່ກິນກັບອັນນັ້ນນະບໍ່ ທີ່ມັນເປັນຖ້ວຍນ້ອຍນະ ເຂົາເອີ້ນຫຍັງບໍ່? ຄ້າຍໆຄືຄົນອັນນັ້ນນະເອື້ອຍ. ຈັກ ຂ້ອຍກໍບໍ່ຮູ້ ມັນຊິມີຄຣີມຫຼື ມັນຊື່ອີ່ຫຍັງວະ ເຮົາລືມ ມັນມີຊື່ເມນູ. ຕອນນັ້ນ ແລ້ວກໍຕົ້ມກະເພາະປາ. ສ່ວນຫຼາຍເຂົາເຮັດແບບນັ້ນແຫຼະ. ສ່ວນມາກກະເພາະປາເນາະ. ຢາກກິນກະເພາະປາແຊບ. ຫາລາບຊີ້ນລາບໄຂ່ແລ້ວບໍ່ມີ ກູຫຼຸບເລີຍສູ. ເພາະວ່າເຂົາຈ້າງອັນນັ້ນເດ້ ຄືທຸກຢ່າງອາຫານເຂົາຊື້ເອົາເບິດ. ເອີ ເຂົາຊື້ ເຂົາຈ້າງແມ່ຄົວໂລດ. ເຂົາຈ້າງເໝົາໂລດ. ຄົນຊອກຄົນເສີບຂອງເຂົາເບິດ. ມາເຮັດເບິດເນາະ. ທີ່ເມືອງນະເຂົາງ່າຍດີ. ງ່າຍແລ້ວແຕ່ວ່າເຮົາບໍ່ເຄີຍໄປ ແຕ່ເຮົາ ບ້ານເຮົາລະມີລາບງົວຂົ້ວໄກ່ເນາະ. ໂອ້ຍ ອັນນີ້ໂລດມີແຕ່ຂະໜົມປັງໃຫ້ກູບາດນີ້. ງານແຕ່ງບໍ່? ເອີ. ກັບອີ່ຫຍັງ ອັນເພິ່ນມາກິນກັບລາດຂະໜົມປັງອັນເດ ນັ້ນແຫຼະ ມັນຍັງເປັນຄືແບບ ແລ້ວກະເພາະປາ ອໍ ເປັນແບບໂຕະຈີນບໍ່ ໃນໂຕະ ແບບເຮົາໄປນັ່ງແລ້ວເປັນໂຕະນີ້. ເອີ ແຕ່ສ່ວນມາກບໍ່ເປັນ ສ່ວນມາກມີແຕ່ໂຕະຈີນ. ແບບເປັນງານບຸນເດ້ຊະ ສ່ວນມາກເຄີຍໄປງານຢູ່ສະຫວັນນີ້ ເຄີຍໄປຢູ່ ງານບຸນ ເປັນງານບຸນ ເຂົາເຮັດບຸນສັງຄະທານບ້ານນີ້ແຫຼະ ແຕ່ວ່າອັນນັ້ນເຂົາເຮັດເປັນໂຕະ ໂຕະກັບເຂົ້າເລີຍໃດ໋ ແລ້ວມີແນວກິນ ຜົນລະໝາກລາກໄມ້ຫຍັງ ໃຜຢາກຫຍັງກໍຍ່າງໄປຕັກໄປເສີບ ເຂົາເຮັດບຸບເຟ. ນີ້ບໍ່ແມ່ນແນວນັ້ນ ເປັນໂຕະຈີນໂລດ. ໄປເຂົາເຄີຍຈັກໂຕະຈັກໂຕະ ເຂົາໄປລົງ ກໍເອົາອາຫານມາເລີຍ ເຮົາໄປເພິ່ນເຂົາກໍຍົກອາຫານມາເລີຍ. ແລ້ວກໍນຶກວ່າຊິມີອັນລາບມີກ້ອຍຄືບ້ານເຮົາເນາະເຮີ້ຍ ເຂົາຈະຄືບໍ່ກິນເຂົ້າ ເອົາ ຊຸດໄປງານດອງໄປກິນເຂົ້າ. ເຈົ້າ ເຂົາກໍໄປຕາມມັນມາລະຍາດຕາມນີ້ເນາະ. ງານເຂົາແນວນັ້ນ ງານເຂົາແນວນັ້ນ ໃນເມືອງເຂົາຈັດແນວນັ້ນເດີ. ບ້ານນອກເຮົາໂອ້ຍ ເຕັມໂຕະເນາະ ອາຫານຄືຫຼູເລີຍເດ້. ເອີ ຫຼູເລີຍເດ້. ໃນເມືອງເຂົາແນວນັ້ນ ຖືວ່າໂອເຄແລ້ວງານ ມີກະເພາະປາ ມີຫຍັງ ເຫັນບໍ່ຕອນໄປຂຶ້ນນັ້ນ ນີ້ເດ້ ຮ້ານເຄີຍກຸ້ງເຂົາກໍຈັດເປັນໂຕະຈີນແລ້ວ ມີກະເພາະປາ ແລ້ວກໍມີຖົ່ວ ອັນນີ້ກໍ ຜັດຜັກລວມ ເປັນເຂົ້າສວຍເນາະ. ມີເຂົ້າຜັດນຳຢູ່ ເຂົ້າຜັດນັ້ນຈານໜຶ່ງ ເທົ່ານັ້ນແຫຼະ ໂຕະຈີນບໍ່ໄດ້ມີຫຍັງຫຼາຍຈ້ະ. ໂອ້ຍ ເສຍດາຍເງິນສີ່ຊອງ ໄປບ້ານ ໄປໃນເມືອງເທື່ອດຽວ ໄປງານແຕ່ງເທື່ອດຽວນັ້ນແຫຼະ ນັ້ນນະ ກູກໍບໍ່ໄປຄ່ະ. ມີແຕ່ໃຫ້ຫຼານກູໄປ ຫຼານກູເຂົາໄປຢູ່ໃນເມືອງເນາະ ເຂົາກໍເຄີຍເນາະ ໄປໂລດຊູ ກູບໍ່ໄປດອກ. ສັງຄົມໃນເມືອງກັບບ້ານນອກເຮົານະ ມັນກໍ ບໍ່ເຖິງແຕກຕ່າງກໍແຕກຕ່າງ ອັນ ການຢູ່ການກິນ ໄປແລ້ວກໍເຂົ້າມາເລົ່າຄວາມກູ ຕະຫຼອດທາງ ທ້ອງຊິຄັກແນ່ວ່າຊັ້ນ ຊິໄປກິນ. ຫຼານກໍບໍ່ໄດ້ບອກກູເດ້ຈຸ ແຕ່ວ່າ ເອີ ເຈົ້າຊິໄປກິນເຂົ້າຢູ່ພຸ້ນ ບໍ່ມີເຂົ້າໃຫ້ເຈົ້າກິນເດີ ກໍຊິບໍ່ວ່າໃດ. ຫາກໝ່ອງຈັດງານເພິ່ນວ່າຫຼູຫຼາແທ້ເດີ. ຫຼູ ເຂົາຈັດໂຕະຈີນເຂົາຫຼູເດ້ເຮີ້ຍ ແລ້ວກໍໄປເຕັ້ນບາສະຫຼົບ. ແຕ່ອ່ອນແຕ່ເຂົາໄປເຕັ້ນນັ້ນແຫຼະ ໄປເຕັ້ນພ້ອມກັນເທື່ອໃດເຮີ້ຍ. ອັນນີ້ເຂົາກໍຍັງກຳລັງມ່ວນກັນ. ເຂົາກຳລັງມ່ວນກັນແລ້ວຊ້ຳ ເຂົາກຳລັງເຕັມທີ່ກັນແລ້ວດຽວນີ້. ເມົາແລ້ວບໍ່ຈັກ ເຂົາເຊື່ອເມົາແລ້ວບໍ່ຈັກ. ສ່ວນມາກ ບໍ່ເມົາດອກ ເຂົາກໍບໍ່ຄ່ອຍມີເວລາດອກ ເຂົາເປັນເຈົ້າພາບນະ. ເພາະແຕ່ວ່າລາວກໍຄືຕອນລາວກິນ ລາວກໍບໍ່ເຫັນເມົາເດ້ເນາະ ລາວກິນຢູ່ເດີ. ກິນຊ່ຳໜຶ່ງບໍ່ເຫັນເມົາຈັກເທື່ອ ບໍ່ເຫັນວ່າເພິ່ນເມົາຈັກເທື່ອ. ວ່າແຕ່ຄົນໃນເມືອງເຮົາກິນເບຍເກັ່ງເດີ. ເຂົາກິນເລື້ອຍໆ ກິນໄປເລື້ອຍໆ ຈິບ ໆ ເຂົາກິນເກັ່ງ. ໂຕຍັງກິນ ຢ້ານຈະບໍ່ໄດ້ເມົາ. ຍົກເອົາ ຍົກເອົາບໍ່? ຢ້ານຈະບໍ່ໄດ້ ຟ້າວກິນ ຟ້າວເມົາ ຟ້າວນອນ ຟ້າວຍົກ ກູຕິ ຟ້າວຍົກ. ມື້ນັ້ນກູສັງເກດເບິ່ງຢູ່ ມື້ໄປບຸນນະພໍ່ນະ ຊວນເມືອກໍບໍ່ເມືອ ກູວ່າ ຍາມມ່ວນເພິ່ນກໍມັກມ່ວນ ມ່ວນ. ຍາມລາວຕິດລົມລາວກໍຕິດຄືກັນ ຢູ່ເວົ້າລະເດີ ລາວເຮົາບໍ່ເວົ້າຊື່ເນາະ ເພິ່ນເຮົາບໍ່ປາກຊື່ໆໄວ້ເດີ ຕິດລົມລາວກໍບໍ່ຢາກເມືອເດ້ບັດນີ້. ສຽງເພງບ້ານຂ້າງພີ່ນ້ອງ ສະກິດແນ່ນະ ຕຶບໆໆ. ມື້ຄືນນີ້ກໍຢູ່ນີ້ເດ້. ຄືນຢູ່ໃສ? ຢູ່ໂຮງງານເດ້ ເຂົາສະຫຼອງກັນເນາະ ກໍຊິໄດ້ຫຼາຍຢູ່ເນາະ. ໂອ້ຍ ຄົນບັກຫຼາຍ ໄດ້ຫຼາຍເດ້. ລົດ ຄ່າລົດກໍບໍ່ແມ່ນນ້ອຍໆເດ້ເນາະ. ລົດກໍຫຼາຍໆ ຈອດແຖວທົ່ງນາ. ເຂົາຈົນມ້າງຮົ້ວ ອັນມ້າງຮົ້ວໃນທົ່ງນາ ຈົນມ້າງຮົ້ວເຂົ້າໄປ. ໝ່ອງອັນນັ້ນເຮົາເຂົ້າໄປຍ່າງກັນ ໝ່ອງອັນສາມແຍກເນາະ. ໝ່ອງສີ່ແຍກ. ມ້າງແລ້ວມັນບໍ່ມີໝ່ອງຈອດເນາະ. ລົດຕິດເນາະ. ເຫັນແລ້ວ ໂອ້ຍ ດີແລ້ວກູບໍ່ໄປວ່າ. ເລື່ອງຂອງເລື່ອງ ກູຊິບໍ່ໄປ ກູຂີ້ຄ້ານແລ່ນໜີບັ້ງໄຟ. ກຸຫຼາບຕັ້ງແຕ່ພຸ້ນ ແຕ່ກໍແຕກ ແຕ່ກໍແຕກ ກຸຫຼາບຕັ້ງແຕ່ໄປພຸ້ນ ຫຍັງກໍນ້ອງນົກຂຽນບໍ ທີ່ເຮົາໄປອັນບັ້ງໄຟ ທີ່ ມຶງ ທີ່ມຶງລົງໄປຍ່ຽວທາງເຂົາຈູດໄປເຮີ້ຍ. ເອົ້າ ເຂົາຈູດຢູ່ທາງພຸ້ນ ປ່າຢູ່ທາງພີ້ ມັນກ່ຽວມາຈັ່ງຊີ້. ບໍ່ໄລ່ແລ້ວມັນຊິຕົກໃສ່ຫົວฉัນຕິ ฉัນລຸກຂຶ້ນມາໜ້ອຍດຽວໜຶ່ງ ฉัນລຸກກັນຂຶ້ນມານັ້ນ ຍ່າງອອກມານັ້ນ ບໍ່ທັນໄດ້ວິດອັນນັ້ນ ສຳນັບໂປກລົງແລ້ວ ໂອ້ຍ ຂົນລຸກຕົວເລີຍອີນີ້. ຄັນແມ່ນກູນັ່ງຢູ່ຫັ້ນ ກູຕາຍຄັກໆ ໃນໃຈນະ ກູຫຼາບເລີຍ ຕັ້ງແຕ່ຫັ້ນກູບໍ່ຢາກໄປບຸນບັ້ງໄຟອີກເລີຍ ຢ້ານ. ອອກມາໄດ້ບໍ່ເຖິງ 3 ວິ ແຕ່ວ່າກູວ່ານະ ເກືອບຕາຍ. ໂອ້ຍ ເຫັນວ່າບໍ່ເປີດຮ້ານ ກະນ້ຳກໍບໍ່ເປີດໃຫ້ກິນເນາະ ນີ້ກໍບໍ່ທັນໄດ້ຈ່າຍຢູ່ນີ້. ມຶງກໍໄປເປີດຢູ່ເດີ ຜ້າລະ ເຮີ້ຍ ກູບໍ່ຈ່າຍໜີ້ມັນບໍ່ ມັນຈັ່ງບໍ່ເປີດ. ຢ່າເວົ້ານະວ່າຄົນບໍ່ສະບາຍ ຢ່າມາເວົ້າໃສ່ເດີ. ໄປ ມຶງກໍໄປຫາເປີດນ້ຳມາກິນໄປ. ຕູ້ເຢັນລາວບໍ່ໄດ້ປິດດອກ ລາວເອົາຜ້າປິດໄວ້ຊື່. ແມ່ນບໍ່? ເອີ. ແລ້ວໃສ່ກະແຈ ເປີດຄາຍເອົາເຂົ້າໄປ. ດຽວຊິຕໍ່ຄລິບໃຫ້ບ່າວເສືອຖ່າຍເປັນຊັອດມາໃຫ້ເບິ່ງ ເກັບພາບຄວາມຊົງຈຳລົງ. ບອກລາວບໍ່? ບອກຢູ່ ເພິ່ນບອກລາວແລ້ວ. ລາວວ່າໂອເຄ ດຽວຊິບໍ່ໄດ້ມາ ລາວວ່າ ຖ້າບໍ່ໄດ້ມາກໍໂອເຄ. ມັນໄກເນາະເຮີ້ຍ ຍ່າງກໍກວ່າ ຂອງຕອນແລກນະ ກໍວ່າຊິໄປຄອນນາງສີນັ້ນເດ້. ນັ້ນແຫຼະ ຍ່າງກໍເວົ້າກັນ ບອກລາວກ່ອນ ກໍໄປ ຫຼາຍຄົນກໍວ່າ ໂອ້ຍ ຄົງຢາກໄປຫາບ່າວເສືອນະ ກໍແມ່ນຈ້າ ບຸນບາດ ບຸນເຮືອນອ້າຍເພິ່ນ ບຸນຂຶ້ນຄົບຮອບ 3 ປີເດ້. ກໍແມ່ນຢູ່ ຄັນໄປກໍຢາກໄປຫາເນາະ ຄັນວ່າໄດ້ໄປ ໄປຫາ ມັນກໍ ຄວາມໝາຍຂອງນາງກໍຄືວ່າ ຄັນວ່າໄດ້ໄປກໍຄືຢາກໄປຫາ ເພາະວ່າລາວກໍມີງານ ນາງກໍຄິດຈັ່ງຊີ້ ບໍ່ແມ່ນວ່າຕັ້ງໃຈຢາກໄປໂລດນະ. ໄປກໍພໍດີມື້ງານເລີຍ. ກໍເຂົາທັງສີ່ກໍວ່າ ຖ້າໄປກໍໄປວັງວຽງເລີຍ ແລ້ວກໍເລີຍວ່າໄປ. ເອື້ອຍນະ ບໍ່ທັນເມືອບໍ່ເດ? ລາວທັນເມືອບໍ່? ໃຜ? ເອື້ອຍລາວນະ. ວັນທີ 9 ເຂົາເມືອ. ເອີ ນີ້ຫຼາຍມື້ຢູ່ດອກເນາະ. ພີ່ນ້ອງຄະ ມາຮອດນີ້ຊິເກັບພາບບັນຍາກາດໄວ້ສ່ຳນີ້ກ່ອນເດີ ຕິດຕາມຄລິບໜ້ານະຈ້າ. ຕົກລົງຊິໄດ້ໄປຢູ່ບໍ່ ບ້ານຈີນນະ? ດຽວຄ່ອຍຟັງເບິ່ງຄ່ະພີ່ນ້ອງ ຄັນໄດ້ໄປກໍຢູ່ບ້ານເຈຊີນະຄະ ໄປພໍ້ກັນຢູ່ບ້ານເຈຊີເດີ ຄັນໄດ້ໄປວ່າ ຄັນບໍ່ໄດ້ໄປກໍຊິຢູ່ໝ່ອງເກົ່ານີ້ລະຄະ. ມັນຈະ ມັນຄ່ຳນັ້ນແລ້ວ. ມັນກໍບໍ່ຄ່ຳດອກ ມັນເທົ່ານັ້ນນະ. ວ່າໄປນະ ໄປມື້ອື່ນ ໄປຍາມເຊົ້າໆເອົາ. ເອີ ເຂົາຊິບໍ່ແລ້ວກ່ອນບໍ່? ໂອ້ຍ ເພື່ອມັນຊິແລ້ວນາງ ມັນບໍ່ໄດ້ເຮັດງ່າຍ ເວົ້າແລ້ວ ຄັນຊິເຮັດຄອກໝູຄອກດຽວນັ້ນ. ນາງຊິລ້ຽງຈັກໂຕດຽວນີ້ນະ? ນາງກໍຊິລ້ຽງຫຼາຍຢູ່ ແຕ່ວ່າ ນາງກໍຊິມີເງິນລົງ. ເອົ້າ ທັງຜົວທັງເມຍເລີຍ ໄປຫາເວົ້າພັດພິງຮອດ